ຄິດໄດ້ຈັ່ງໃດມາແບບໂພສໝິ່ນແບບນີ້? ໂອ້ຍ ປາໂຕດຽວເນົ່າຄັບຂ້ອງອີກແລ້ວທຸກຄົນເນາະ. ຄຳວ່າຄົນລາວ ຍິ່ງເຮົາເປັນຄົນທີ່ໄປອາໄສບ້ານເພິ່ນ ຍິ່ງບໍ່ສົມຄວນເປັນຢ່າງມາກ. ບໍ່ສົມຄວນເລີຍທີ່ຈະທຳຕົວແບບນີ້ ບໍ່ໜ້າຮັກເລີຍທຸກຄົນເນາະ ບໍ່ໜ້າເອົາເປັນແບບຢ່າງເລີຍ. ແຕ່ວ່າເປັນຫຍັງ LGBTQ ທ່ານນີ້ເນາະ ຄືມາໝິ່ນຄົນຕາຍແບບນີ້ເນາະ? ສາວອນເປັນຄົນລາວທຸກຄົນ ແຕ່ບໍ່ໄດ້ເຫັນພ້ອມ ບໍ່ໄດ້ເຫັນດີກັບຄົນນີ້ທີ່ມາໂພສແບບນີ້. ເຮໂລ ສະບາຍດີ ສະຫວັດດີຄ່ະ ມາພົບກັບສາວອນອີກແລ້ວເນາະທຸກຄົນ. ມື້ນີ້ເນາະ ສາວອນຢາກຈະມາເວົ້າເລື່ອງຂ່າວດັງໃນເມືອງໄທທີ່ເພິ່ງຫາກະເກີດຂຶ້ນໄດ້ 2-3 ວັນມານີ້ເນາະ. ເລື່ອງກໍຄືມີຢູ່ວ່າ ມີຊາຍຈີນເນາະ ທີ່ເພິ່ນໄດ້ເຂົ້າມາເມືອງໄທເນາະ ແລ້ວມາເຊົ່າອາພາດເມັນ ຫຼືວ່າເຊົ່າຫ້ອງໂຮງແຮມພັກເນາະທຸກຄົນ. ແລ້ວກໍໄດ້ມີສຳພັນກັບສາວສອງໃນເມືອງໄທເນາະ ທີ່ເປັນ LGBTQ ເນາະ ທີ່ເພິ່ນກໍບໍ່ຮູ້ວ່າມີຄວາມສຳພັນແບບໃດເນາະທຸກຄົນ ແລ້ວກໍມີເຫດການແບບວ່າຄາດຕະກຳເນາະທຸກຄົນ ຄືແບບໂຫດແຮງ ຜິດມະນຸດມະນາ ແບບໂຫດຮ້າຍເນາະທຸກຄົນເອີຍ. ກ່ອນອື່ນເນາະ ສາວອນກໍຕ້ອງຂໍສະແດງຄວາມເສຍໃຈມາ ນະ ທີ່ນີ້ເນາະ ທາງຄອບຄົວຂອງຜູ້ເສຍຊີວິດ ແລ້ວກໍທາງປະເທດໄທຫັ້ນແຫຼະເນາະທຸກຄົນ ເພາະວ່າໃຜທີ່ວ່າໄດ້ຂ່າວນີ້ກໍຄືແບບເສົ້າສະຫຼົດໃຈກັນເບິດເລີຍເນາະ. ນັ້ນແຫຼະ ສາວອນກໍເປັນຄົນໜຶ່ງທີ່ແບບວ່າມີຄວາມແບບເສົ້າສະຫຼົດໃຈອີ່ຫຼີ ຮູ້ສຶກແບບມັນບໍ່ຍຸຕິທຳນະທຸກຄົນ ແລ້ວຄືແບບໂຫດຮ້າຍເກີນມະນຸດມະນານະທຸກຄົນເນາະ. ເຮັດໄດ້ຈັ່ງໃດ ຄືແບບເພິ່ນແບບເນາະ ເຮັດໄດ້ຈັ່ງໃດທຸກຄົນ ແບບວ່າກີດເນາະ ຕາມຂ່າວເລີຍ. ສາວອນກໍບໍ່ຢາກລົງລາຍລະອຽດເນາະ ໃຫ້ທຸກຄົນໄປເບິ່ງຂ່າວນັ້ນເອງເລີຍ. ໂຫດຮ້າຍເກີນມະນຸດມະນາເນາະທຸກຄົນ ແລະ ສາວອນກໍເປັນຄົນໜຶ່ງທີ່ແບບວ່າຮູ້ສຶກເຫັນໃຈນະ ຮູ້ສຶກແບບເສົ້າໃຈ ສະຫຼົດໃຈເນາະທຸກຄົນ. ບໍ່ຢາກໃຫ້ເກີດເລື່ອງແບບນີ້ ບໍ່ວ່າຈະປະເທດໃດກໍຕາມເນາະ. ແຕ່ທຸກຄົນ ມີຄົນລາວເນາະ ເພິ່ນບອກວ່າຄົນລາວຄົນໜຶ່ງເນາະ ທີ່ໄປໂພສຄ້າຍໆ ຄືແບບວ່າ ເພິ່ນຮ້ອງຫຍັງ ແບບຢຽດເນາະທຸກຄົນ ຢຽດຄົນທີ່ເສຍຊີວິດເນາະທຸກຄົນ. ສາວອນກໍບໍ່ຮູ້ວ່າເພິ່ນຄິດຈັ່ງໃດຢູ່ ເພິ່ນຄິດໄດ້ຈັ່ງໃດເນາະທຸກຄົນ. ແທນທີ່ເນາະ ເຮົາຈະເຫັນໃຈກັນດ້ວຍຄວາມທີ່ເປັນມະນຸດຮ່ວມໂລກ ທຸກຄົນ ຖືກໃຜກໍບໍ່ດີເນາະ ອັນນີ້ນະ ບໍ່ຢາກໃຫ້ຖືກໃຜ. ເຮົາຄວນແບບວ່າໃຫ້ກຳລັງໃຈກັນ ຫຼືວ່າເຫັນໃຈຄົນທີ່ເສຍຊີວິດ ຄົນທີ່ສູນເສຍ ເຫັນໃຈຍາດຕິພີ່ນ້ອງ. ບໍ່ແມ່ນເຮົາຊິມາຊ້ຳເຕີມ ມາທັບຖົມ ຫຼືວ່າຢຽດເພິ່ນເນາະ. ແລ້ວກໍສາວອນຮູ້ມາວ່າຄົນທີ່ໂພສກໍຄືໄປທຳງານທີ່ປະເທດໄທເນາະ ໄປຫາເງິນທີ່ປະເທດໄທ ແລະ ຄົນທີ່ເສຍຊີວິດກໍເປັນຄົນໄທ. ເປັນຫຍັງຈຶ່ງໄປໂພສຢຽດ ຫຼືວ່າໄປໂພສແບບວ່າແບບນັ້ນນະ? ນັ້ນແຫຼະເນາະ ສາວອນກໍຢາກໃຫ້ທຸກຄົນໄປຟັງເບິ່ງໃນຄລິບເນາະທຸກຄົນ. ຄົນนี้เขาบอกว่าเป็นสาว LGBTQ จาก สปป ลาว แล้วเธอข้ามมาทำงานบ้านฉันเหรอ ใช่ แล้วก็มาวิเคราะห์ แล้วก็มาเนี่ยวิจารณ์เนี่ย วิจารณ์เรื่องเนี้ย โอ้โห เป็นไงล่ะ จุดจบ เขาถูกฆ่าอย่างโหดเหี้ยม แต่ว่าเหมือนข้อความเนี่ยโพสต์เพื่อเยาะเย้ย สมน้ำหน้าเหรอ ทำไมเป็นคนเงี้ย แล้วอยู่บ้านตัวเองอะเลี้ยงไก่ เดี๋ยวนะพี่กิ๊กเอาใหม่ อันนี้คือคนเดียวกันเหรอ คนเดียวกัน อยู่บ้านตัวเองเลี้ยงไก่หัวเกรียน แต่พอข้ามมาอยู่พื้นที่ประเทศไทย เขากลายร่างเป็น ผมยาวนมโต โอ้โห โอ้ เป็นนางฟ้ารอยสักเลยอะ ภาพอยู่ด้านหลังจอเราแยกออกไหมคะว่าเป็นคนเดียวกัน แยกออก ไม่ออก แยกออกว่า ใส่หัวเลยไม่ออก ว่าเขาไม่ได้เป็นไง ไม่ได้เป็นผู้หญิง อันนี้แยกออก แต่คนเดียวกันไหม จำหน้าไม่ได้ ริมฝีปากน่าจะ 3 ซีซี ครับ นี่ อ๋อ มันมี รอยสักด้วย มันมีพัฒนาการ แล้วนี่ทำหน้าอกนี่ก็มาทำในบ้านเราปะคะ คุณพี่ ເຮົາມາຢູ່ປະເທດດຽວກັນແລ້ວອະ ເຮົາກໍຕ້ອງເຂົ້າໃຈຫົວອົກກັນ ແລ້ວລອງສະຫຼັບກັນ ສົມມຸດນະ ເປັນຄຸນພີ່ລ້ຽງໄກ່ອະ ຄຸນພີ່ໄປໂດນເຂົາແຫວກອົກ ເອົາຊິລິໂຄນມາບີບເລ່ນນະ ຄຸນພີ່ຈະຍັງຄິດວ່າພູດຢ່າງນີ້ຢູ່ໄໝອະ? ມັນຕ້ອງເຫັນໃຈກັນແລ້ວນະ ນາທີເນີ້ຍ ຄືຕອນເນີ້ຍໄມ່ວ່າຈະເປັນຄົນຊາດໄຫນກໍຕາມ ເຮົາຄົນເທົ່າກັນນະພີ່ ເຮົາມະນຸດເໝືອນກັນ ເຮົາມີຊີວິດຊີວິດດຽວເໝືອນກັນ ຢ່າໄດ້ໄປຢຽດ ຢ່າໄດ້ໄປບູລລີໃຄເລີຍ ເພາະວ່າຖ້າເຫດການວັນນັ້ນມັນເກີດຂຶ້ນກັບພີ່ຄົນລ້ຽງໄກ່ອະ ພີ່ຈະໄມ່ພູດແບບນີ້ເລີຍນະຄະ ກໍເລີຍທຳໃຫ້ພີ່ໆສາວກຸ່ມ LGBTQ ໃນພັດທະຍາ ເຂົານັດມາລວມຕົວກັນເລີຍຄ່ະ ເຂົາຢາກຈະສະແດງພະລັງ ແລ້ວກໍທວງຄືນຄວາມຍຸຕິທຳໃຫ້ກັບນ້ອງມີນາ ນຳໂດຍຄຸນພໍ່ບິກ ຄາລິບໂຊເຫຼືອຄະ? ມັນເປັນ ຊື່ຄຸ້ນໆ ເປັນຮ້ານ ຄົນດັງປະ? ໃຊ່ ໃຊ່ໄໝຄະ? ເໝືອນອາກາຊາ ຄາລິບໂຊ ອະໄລເງີ້ຍເຫຼືອ? ພໍ່ບິກ ຄາລິບໂຊຄ່ະ ກໍອອກມາ ຄົນນີ້ເຫຼືອ? ພໍ່ບິກ ຄົນຕະກີ້ ເມື່ອສັກຄຣູ່ ຄົນເມື່ອສັກຄຣູ່ ອໍ ຂໍໂທດ ຂໍໂທດ ນີ້ໆ ຄົນນີ້ໃຊ່ໄໝຄະ? ຄັບ ໃຊ່ນະ ເຜີໆແປັບ ຜົມກໍຕົກໃຈເລີຍນະ ຕັດພາບໄປ ຕັດພາບມາ ຄົນນີ້ຄ່ະ ພໍ່ບິກ ຄາລິບໂຊ ອອກມາຮຽກຮ້ອງໃຫ້ສັງຄົມເນີ້ຍ ຕະໜັກເຖິງການໃຫ້ກຽດຜູ້ເສຍຊີວິດ ແລ້ວກໍອອກມາປະນາມພຶດຕິກຳທີ່ໄມ່ເໝາະສົມຂອງຊາວ ສປປ ລາວ ຄົນນີ້ດ້ວຍ ພໍ່ບິກບອກວ່າແມ້ວ່າວັນນີ້ຈະຍັງໄມ່ເຈີຕົວຄົນໂພສນະ ແຕ່ທາງກຸ່ມຢືນຢັນວ່າຈະຕິດຕາມຢ່າງໃກ້ຊິດເລີຍ ແລ້ວກໍເຊື່ອວ່າສາວລ້ຽງໄກ່ຄົນເນີ້ຍ ເທີຍັງຢູ່ໃນພັດທະຍາດ້ວຍ ກໍມາທຳມາຫາກິນນະ ທຳມາຫາກິນຢູ່ໃນວົງການດຽວກັນ ແລ້ວຈະມາຊ້ຳເຕີມກັນທຳໄມ? ເອົາເຂົ້າຈິງນະ ໃນໂລກອອນລາຍ ພີ່ກິງ ໄມ່ໃຊ່ສະເພາະແມ່ໆ ພີ່ໆ LGBTQ ໃນພັດທະຍາ ແຕ່ທີ່ຝັ່ງ ສປປ ກໍລຸມສາບເທີເຊັ່ນດຽວກັນ ເພາະໄມ່ເຫັນດ້ວຍ ແມ່ນເນາະ ຄວາມເປັນມະນຸດອະນະ ໄມ່ເຫັນດ້ວຍ ເນາະ ຊ້ຳເຕີມກັນແບບນີ້ ກໍໃນເມື່ອເຮົາກໍຄົນເໝືອນກັນນະ ແມ່ນ ທຸກຄົນກໍປາກກັດຕີນຖີບ ທຳມາຫາກິນ ຢາກຈະມີຊີວິດທີ່ດີຂຶ້ນ ລ້ຽງໄກ່ຢູ່ບ້ານ ພີ່ຍັງຕັງໄມ່ພໍເລີຍ ໃຊ່ໄໝລະ? ພີ່ຍັງຂ້າມມາປ່ຽນຊົງເອົາໃຫ້ມັນໂຕໆ ບຶ້ມໆ ສີດປາກເອົາໃຫ້ມັນບຶນໆ ງັດດັ້ງເອົາໃຫ້ມັນໂດ່ງໆ ພີ່ຍັງຢາກໜີຕາຍຈາກຊີວິດທີ່ມັນແຮ້ນແຄ້ນເລີຍອະ ທຳໄມເຖິງໄດ້ມາກຽດກັນເອງແບບນີ້? ມັນເທົ່າກັບທຸບໝໍ້ຂ້າວຕົວເອງແທ້ໆເລີຍນະ ເພາະວ່າຕອນນີ້ໃນພື້ນທີ່ພັດທະຍາ ແບລັກລິສເລີຍເນີ້ຍ ຍາກອະ ອາດຈະຢູ່ໄມ່ໄດ້ແລ້ວນະຄັບ ອ້າວ ດຽວມີຄວາມຄືບໜ້າເພີ່ມເຕີມ ຄຸນຜູ້ຊົມກໍລໍຕິດຕາມຕໍ່ໄດ້ເລີຍ ເພາະວ່າເລື່ອງນີ້ໜ້າຈະອີກສັກພັກໜຶ່ງເລີຍແຫຼະ ເພາະວ່າໄອ້ສິ່ງທີ່ເຂົາພູດເນີ້ຍ ຕຳຫຼວດຕ້ອງໄປວິເຄາະຕໍ່ອີກວ່າອະໄລຈິງບ້າງໄມ່ຈິງບ້າງ ນີ້ເນາະທຸກຄົນ ຄົນລາວເນາະທີ່ເປັນສາວສອງ ເປັນ LGBTQ ຄືກັນເລີຍກັບຜູ້ເສຍຊີວິດ ແຕ່ວ່າໄປໂພສແບບຢຽດເຂົາເຈົ້າເນາະ ໄປໂພສແບບໝິ່ນເນາະທຸກຄົນ ໝິ່ນຄົນຕາຍເນາະ ເຫຍື່ອຂອງຈີນໂຫດ ທີ່ຂ້າແລ້ວ ກີດເອົາອະໄວຍະວະພາຍໃນອອກມາເນາະທຸກຄົນ ໃນຂ່າວເນາະກໍຈະມີແບບກີດອອກມາແລ້ວເອົາຊິລິໂຄນທີ່ແບບເສີມໜ້າອົກເນາະອອກມາຂະຫຍ້ຳຫຼິ້ນເນາະທຸກຄົນ ແລ້ວກໍຄວັກຫົວໃຈອອກ ແລ້ວກໍປອດກໍຫາຍ ປອດຫາຍບໍ່ເຫັນເນາະ ອະໄວຍະວະທາງໃນ ຄືໂຫດແຮງທຸກຄົນ ແຕ່ວ່າເປັນຫຍັງ LGBTQ ທ່ານນີ້ເນາະ ຄືມາໝິ່ນຄົນຕາຍແບບນີ້ເນາະ ສາວອນເປັນຄົນລາວທຸກຄົນ ແຕ່ບໍ່ໄດ້ເຫັນພ້ອມ ບໍ່ໄດ້ເຫັນດີກັບຄົນນີ້ທີ່ມາໂພສແບບນີ້ ເພາະມັນບໍ່ໜ້າຮັກ ບໍ່ໜ້າເອົາເປັນແບບຢ່າງ ເຮົາເປັນມະນຸດຮ່ວມໂລກທຸກຄົນ ຢ່າງນ້ອຍເນາະ ຫົວໃຈເຮົາເນາະ ເຮົາຍັງມີຄວາມຮູ້ສຶກເສົ້າສະຫຼົດໃຈໄປກັບເພິ່ນ ຄິດໄດ້ຈັ່ງໃດມາແບບໂພສໝິ່ນແບບນີ້ ໂອ້ຍ ປາໂຕດຽວເນົ່າຄັບຂ້ອງອີກແລ້ວທຸກຄົນເນາະ ຄຳວ່າຄົນລາວ ແຕ່ເນາະ ສາວອນກໍຢາກຂໍເນາະທຸກຄົນ ຢ່າເໝົາລວມເນາະທຸກຄົນ ຄົນລາວກໍຈະມີຄົນດີຄົນບໍ່ດີປະປົນກັນໄປເນາະ ເຮົາບໍ່ຄວນເອົາເປັນແບບຢ່າງແບບນີ້ ສິ່ງທີ່ບໍ່ດີເຮົາກໍຈະອອກມາເວົ້າ ມາຕັກເຕືອນ ມາບອກຕໍ່ໆກັນໃຫ້ຮູ້ວ່າເຮັດແບບນີ້ບໍ່ດີ ບໍ່ໜ້າຮັກເລີຍ ແລະຕອນນີ້ເນາະ ຄົນໄທເນາະ ຕາມລ່າຕົວນ້ອງຄົນນີ້ ນີ້ເນາະ ທົ່ວໄທເນາະ ໜ້າກົວທຸກຄົນ ຢ່າຫຼິ້ນກັບລະບົບເນາະ ເຄີຍໄດ້ຍິນບໍ່ເນາະ ຊິວ່າຈັ່ງໃດ ຄືແບບວ່າທຸບໝໍ້ເຂົ້າຕົວເອງ ເພາະວ່າຕົວເອງກະເປັນ LGBTQ ຄືກັນ ທຳມາຫາກິນຄືກັນ ແ ແຕ່ມາໂພສໝິ່ນແບບນີ້ ຄວາມຮູ້ສຶກຂອງຍາດ ຫຼືວ່າຂອງຄົນອື່ນໆທີ່ມາໄດ້ເຫັນແບບນີ້ ເພິ່ນຈະຮູ້ສຶກແນວໃດ? ເຮົາກໍຄວນຄິດແບບນັ້ນແດ່ເນາະ, ບໍ່ແມ່ນວ່າຢາກໂພສຫຍັງກະຊິໂພສ, ຢາກເວົ້າຫຍັງກະຊິເວົ້າ, ບໍ່ແມ່ນເນາະທຸກຄົນ. ຍິ່ງເຮົາເປັນຄົນທີ່ໄປອາໄສບ້ານເພິ່ນ ຍິ່ງບໍ່ສົມຄວນເປັນຢ່າງມາກ. ບໍ່ສົມຄວນເລີຍທີ່ຈະທຳຕົວແບບນີ້, ບໍ່ໜ້າຮັກເລີຍທຸກຄົນເນາະ, ບໍ່ໜ້າເອົາເປັນແບບຢ່າງເລີຍ. ນີ້ແຫຼະເນາະທຸກຄົນ, ທົ່ວປະເທດໄທ ຫຼືວ່າທົ່ວໂລກ ເພິ່ນເສົ້າ ເພິ່ນສະຫຼົດໃຈກັບເຫດການທີ່ເກີດຂຶ້ນໃນຄັ້ງນີ້, ເພາະວ່າມັນໂຫດເກີນມະນຸດມະນາ. ແຕ່ເຈົ້າຍັງມາໂພສແບບນີ້ຫັ້ນນະທຸກຄົນ. ຄິດເບິ່ງ, ແລ້ວຄົນລາວກໍບໍ່ໄດ້ເຫັນດີເຫັນພ້ອມກັບຄົນນີ້ເນາະ. ໂອ້ໂຫ, ສາວອນກໍຕ້ອງຂໍສະແດງຄວາມເສຍໃຈມາ ນະ ທີ່ນີ້ນຳອີກເທື່ອໜຶ່ງເນາະ, ທັງຍາດຜູ້ເສຍຊີວິດ ຫຼືວ່າທັງຄົນໄທ ປະເທດໄທ ທີ່ເກີດເຫດການແບບນີ້. ທຸກຄົນ ບໍ່ມີໃຜຢາກໃຫ້ເກີດເຫດການແບບນີ້, ແລ້ວກໍຂໍພາວະນາວ່າຢ່າໃຫ້ມີເຫດການແບບນີ້ເກີດຂຶ້ນອີກເນາະ. ນັ້ນແຫຼະ, ສຳລັບຄລິບນີ້ເນາະ ສາວອນກໍຈະຂໍອະນຸຍາດເນາະ ຈົບຄລິບແຕ່ພຽງເທົ່ານີ້ເນາະ. ຝາກທຸກຄົນເນາະ ກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ສາວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈເນາະ ຢາກຊັບພອດສາວອນ ຢາກໃຫ້ກຳລັງໃຈສາວອນ ກໍສາມາດກົດປຸ່ມ Super Thanks ຢູ່ທາງດ້ານລ່າງໄດ້ເນາະທຸກຄົນ. ທີ່ສຳຄັນກໍຢ່າກົດຂ້າມໂຄສະນາເດີ. ເຈີກັນຄລິບຕໍ່ໄປເນາະ, ບາຍບາຍ. ຂໍອະນຸຍາດຝາກຊ່ອງນ້ອຍໆນີ້ແດ່ເດີ, ສາວອນ Channel. ຝາກກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ສາວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈ ຢາກຊັບພອດ ຢາກໃຫ້ກຳລັງໃຈສາວອນ ກໍສາມາດກົດປຸ່ມ Super Thanks ໄດ້ເລີຍ. ທີ່ສຳຄັນຢ່າກົດຂ້າມໂຄສະນາເດີ. ເຈີກັນຄລິບຕໍ່ໄປເນາະ, ບາຍບາຍ.